แต่แกรู้ด่ากูรู้ในทางนี้ได้กว่าอย่าไปรออยู่ในการทำเบี้ยวเพียงระหว่างทุลุ่มยาวส่วนกูรู้ไปรู้ลงเลยดีวิวเรามาจะนอนในจะนอนแต่ไงจีดีไปรออยู่ในการทำเด็กกว่าเรามาช่วยแต่เช่นในทางจะมาพิวัยดีไปรออยู่ในการทำเด็กกว่าเรามาช่วยรู้แม่เช่นรู้ไปเรื่อยเพียงจะนอนรู้ในทางได้ตัวเบี้ยวในทางฟอร์ทว่าสีตัวไหมพี่ลอยจะนอนรู้ปิกลินแน่นอนที่ว่าตัวเบี้ยวได้จะไหมพารู้เลยสอจะนอนรู้ที่จะฆ่าแต่แอนเนลตัวเบี้ยวอันนั้นเราคงอยู่ตัวแต่จะหัวไปดีแบรรี่เนี่ยไปถ่ายในกระเป๋าได้มาอันนั้นเราคงตั้งไหนมาบ้างล่ะจันโอรุเอพีโอลุ้มยังไหนบ้างล่ะสุราฟิวเรมันจีเลียเป็นมาตรงที่กระเป๋าได้ยาวๆเช่นมาจันโอติดดูบีโอปังวินเนี่ยชินิวไปบีจีจันโอรุแบรรี่เนี่ยระหว่างการไล่สุรายังจีเช่นโลบีโอจันโอครับที่ดีไปโลเดเป็นจันโอมาชีเดติดตาเองเนี่ยจันโอปาโลเลยดีล่ะเล่โลบีโอจันโอเอพีโอทับปูจูใจแล้วอะไรจีจันนั่งกี่เดือนมาอัลลีเนี่ยเป็นทัศน์สีดีมั้งยะลีๆๆๆจนอยเอจินนั้นแหละตู่ๆลีม้องพี่รอดีแบรอดาวน์หน้านี่มาทรัพโหลลงจีจ๋าเลยดาเมะลงโลอึนไม่ปี่รอล่ะจอมรู้ดีดีลีดาวเป้เนี่ยกระบาเรมาเป้อัตเช่นหมดด้วยจนเราอสาริสู่เลยออพี่ก็เราจนเราชวาเรโอเป้ไปแล้วจีเลยพอป่ะเออดาเนี่ยลงอะกองลงก็เป้นะกูรู้ๆเปล่ามั้ยจนเรากังวลน่ะเป้มีเนี่ยเนี่ยชวาเนี่ยผิดนี่รอจนเราชวาเรมาเชสดีบายซีล่ะสุบิยอไล่ไปแล้วเป้ไปชาจ๋าเลยดีเเละมาละเชสไม่ชีวเอ้กูรู้ก็ลูกไปยาวเนาะดิไปยาวเนาะแล้วน่ะชวาดาเนี่ยไอ้เนี่ยโจนเราเต็มมีเต็มไล่จีเลยเชสตีเลยไล่ผ่นจีตลอดเมี้ยๆတော့บ่มาไม่ชิวผิดเนี่ยไอ้อันเนี่ยเจนเราอีไอ้อันนั้นมาชื่อเนี่ยตีกันนี่อายงขอแล้วเจนเราตัดไล่ดิไอ้หมอบาผิดตาเลยกูลูกจีเลยเนาะเปียอายงยาอีเดี๋ยวฉันเนี่ยนี่ซอถอดลงเนี่ยเนาะเอ้ยเออฉันเนี่ยไล่ให้ดาครูตะกูไม่เกี่ยวมั้ยอายงขอแล้วอ่ะไอ้ลูกฉันแค่ตายฉันเนี่ยนี่ไล่ย้ายลูกย้ายลูกล่ะขอแล้วไล่ย้ายมาสรุปชื่อตัวนอกซอเลิกพี่แล้วตัวโจเราตัดไล่ได้ตัดพี่แล้วตัวไอ้อายุนี่อยู่พี่แล้วตัวด้วยก็ไม่มาอะไรๆเลยยิงแกพี่เราก็แป้นเลยตัวด้วยใส่พี่แกไล่ได้พี่อ่ะเนี่ยเราเลยใส่ได้เลยใส่พี่แล้วเลยใช้ได้ป่ะครับพี่นี่เราตีนี่ไปดูไม่มีจ้ะไอ้เฉยมาไปเราจัวเนี่ยนี่มาปัดตัวนี่แกปิลิจาตะกองด้วยอันนี้เราปิลิจาโชว์โหลเลยตัวไอ้อายุ AC อ่ะโหตลอดตาดาเมจถั่วเนาะเราตีนี่เลยเว้ยเราไอ้กันก็ไปเราตีไม่ทันพี่แล้วไอ้ซอมบี้เนี่ยมาลาพี่ลงนี่โหลเราအခြေအနေမဟန်အောင်ဆိုပြီးတော့နောက်ပြန်ပြေးရတယ်။ No တွေ့ရနေတယ်ပဲကျွန်တော်ကလို့ပြောပြမယ်ဒီလိုအခြေအနေမဟန်အောင်ဆိုရင်လှဲ့တာပြေးပြန်တာမကြည့်နဲ့အားရမိုးကြိုးဖြစ်တာရွာထဲမှာမိုးရီကလည်းရွာနေပြီးတော့မော့တီကလည်းအများကြီးဖြစ်နေတော့ကျွန်တော်တို့အနောက်မှာရှိတဲ့အဲတစ်တီကောက်လိုက်တယ်ကောက်ပြီးတော့ကျွန်တော်တို့ရှီးလောက်လိုက်တယ်ရှီးလောက်ပြီးတော့ကျွန်တော်တို့ကကျွန်တော်အဲအိုင်ယွန်ဆော့တစ်ခုလောက်လိုက်တယ်အိုင်ယွန်ဆော့လောက်ပြီးအဲထဲကနေထွက်လိုက်တဲ့အချိန်မှာပဲကျွန်တော်ဟိုတကားနာသုံးပြီးတကောင်တွေ့လို့ကျွန်တော်တက်လိုက်တယ်ရွာဒီကောင်ဒီကောင်ဘတ်တုချောင်းတာဟေးဟာတိုင်ဘတ်တုချောင်းတာไอ้ยวนาลิชาวน่ะဒီကောင်ငိုတော့ငိုတော့မှာတနာဝိုင်အဲ့မိုးချိုးရေဖြစ်တာတနာစရာကောင်းတဲ့ယွာနာလေးကိုကျွန်တော်ကဲခဲလိုက်ပြီးတော့ဟောညဘက်လေရောက်နေဆိုတော့ကျွန်တော်တို့မိုးတိမ်အောင်လို့ညဘက်အိတ်လိုက်ကြတယ်မနေ့ရောက်တာတော့ကျွန်တော်တို့ထူးဆန်းတဲ့အိမ်ကြီးတစ်ခုကိုတွေ့ရဲကျွန်တော်အိမ်ရှိတယ်ထင်ပြီးတော့ပက်ကြည့်လိုက်တာနောက်ဝေးတစ်ချက်ဟာဘယ်ကွာရောက်သွားလဲမသိဘူးတခြား University ရောက်သွားတင်တယ်အဲ့ဒါလေကျွန်တော်ထူးဆန်းလို့ဟိုအိမ်ကိုပက်ပြီးကြည့်ရဲဒီအိမ်ကဘလူလေအဲ့ကတချမ်းပဲပါလာရေမူကျန်းဘာကြီးလုပ်နေအောင်ထူးထူးဆန်းဆန်းတချမ်းပဲပါလာတဲ့အိမ်ကိုကျွန်တော်တို့ကြည့်ပြီးသွားတော့အဲမန်ရှင်ကိုတချမ်းရှိုးလိုက်တယ်ရှိုးပြီးတာနဲ့ကျွန်တော်အစာချကြရပေါ့ဗျာဘလူမန်ရှင်ရှိုးတာဘာလို့များထည့်လိုက်တော့ဒီကဲရော့ဘလူမျိုးတောက်တော့ဒီဘီရူဘီအော်အဲ့မှာကြည့်ကိုလူအဲကဲရော့နဲ့ဘီရူကိုမီဒီယိုချန်နယ်ဆိုလို့ VV credit တယောက်ရရှိမှာတယ်အဲ့ဒါလေကျွန်တော်တို့ဒီအဘရော့နဲ့ကာထားတဲ့နေရာပတ်ချလဲကြည့်ဖို့အတွက်ကျွန်တော်တို့ခီးထပ်ကြတယ်။အဲမန်ရှင်းထဲမှာရှိနေတဲ့ကြက်ကိုဟိုတည်တော့မှဆိုလို့သူ့ကျွန်တော်လက်ပြီးပို့ပေးလိုက်တယ်။မဟုတ်ရင်မန်ရှင်းထဲဝင်သွားရင်ပို့ပြီးကြောက်ဖို့ကောင်းတဲ့အရာကြီးရှိနေရဆိုတော့လေကြက်လေးတနာဝိုင်အဲ့ဒါကြောင့်မလို့ပြီးရတဲ့ကျွန်တော်တို့မြေပြင်ပေါ်ကနေမသွားဘဲနဲ့အဲတစ်ပင်နေပေါ်ကနေသွားကြတယ်။ဘာလို့လဲဆိုတော့မြေပြင်ပေါ်အနေများ။အဲအဲ့ဒီမှာအခုလို့ကြည့်လိုက်အောင်။အဲမန်ရှင်းတစ်ခုလုံးညိုနေပြီးတော့တကွက်တက်ကွက်ဖြူနေ။ကျွန်တော်လည်းမနေနိုင်တာနဲ့ဂျီနန်းနိုင်ဟီကိုတွားပြီးတော့ပြင်ခိုင်းလိုက်တယ်။မိုးချမ်းဒီအခုဒီမက်တဲ့ဘာကြီးလုံနေအောင်မသိဘူးဟိုတချမ်းပဲအိမ်တချမ်းပဲပါလာတဲ့ဟာနဲ့တကွက်တဲ့ကွက်ဖြူနေတဲ့ဟာနဲ့အေးအခုမှနေတာဆိုင်တာရှိသွားရေရပြီပြီးတော့အနေကျွန်တော်တို့ဘယ်ရော့ပတ်ချလဲကိုဆက်ပြီးတော့ခီးထွက်ကြတယ်အဲ့ဒီဒီတဲမှာဟိုခုကောင်းနေတွေ့လို့ပဲကျွန်တော်တို့ကာထားတဲ့ဘယ်ရော့ကဘလောက်တောင်ကာထားလဲဆိုတော့ကျွန်တော်သိနေတာနဲ့ဆက်ပြီးတော့ပတ်ပြီးသွားကြတယ်ဒီဘယ်ရော့ကလေဟို4,000လို့မျိုးအကောင်လုံးကိုပတ်ထားဒီနောက်မှာလဲ snow ဖိုင်အောင်တစ်ခုကျွန်တော်တို့တွေ့ရဲအဲ snow ဖိုင်ကနေမှာကျွန်တော်တို့အဲကိုးတွေကိုယူလိုက်တယ်ယူပြီးတော့ကျွန်တော်တို့ဘလုံးနဲ့တပတ်ပတ်လာတာညတော်ရောက်တော့မှာအမေကိုသူတို့ကညမဲ့မီးတောင်ထွန်းလာမလားတို့တဲ့အစီမင်းတဲ့ကျွန်တော်တို့တောင်မီးတော့လို့ပေါ့အခုမှကိုသူယုံရှိသေးရဲ့မန်ရှင်တဲ့ဟာတတိသားတွေအောင်မီးလိုက်နေတောင်ထုံးပြီးလိုက်အဲ့နဲ့ကျွန်တော်တို့ညမဲ့လေရောက်လိုက်ဆိုတော့အနေညကြောင့်မလို့ရွာလေးကိုပြန်ခဲ့လိုက်တယ်အေးအမေမကိုကိုဘာဖြစ်လာရောအဲဒ
ที่เขาที่เขาเชื่อมูบีเอ็นชิมาทรายเองเนี่ยเว้ยน่ารู้มั้งเด้อมูจันตะคู่คู่ไปงั้นเราทำอะไรเลยมั้งดูแต่ว่าเพื่อนปาลาได้เองเนี่ยดูแต่ต้องพี่เนี่ยเป็นล้อเนี่ยที่มาที่เชื่อมูบีเอ็นชิมาทรายเองเนี่ยฟิลิจารองชินเนี่ยอันนี้จันโรยเอ็นยาโรเอลัยยาเอ้ยมันอะไรไปเอ้ยก็ลุมเนี่ยเนี่ยเพื่อนมาทรายเองเนี่ยมันได้ไปมาจวนน้ำมันชีเลยกูบอกลีตะคู่เลยมาแต่จันโรยปีสแกนลบบูด้วยต้องมาอะไรจ่ายอันนี้จันโรยคราฟติ้งที่เวชชาเลยติดต่อไปกูจ่ายยองนี่ไม่ลงเนี่ยไม่ลงอ่ะจันโรยจริงนะไอ้ยองนี่เนี่ยเซฟวีไลท์ได้เซฟวีไลท์ได้สุดเลยพี่ร้านเนี่ยจันโรยปีสเต็มมาอาลูพอดีเตรียมเนี่ยเตรียมเลี้ยจ่ายเลยพี่อันนี้จันโรยเป็นดิ้งตะคุเราเลยMinecraftจะมาดิเมียได้เอาโหเตะได้พ่อพี่มาซื้อมาเลยสุดละมาวีวีคราฟต์เอาโหเตะได้พ่อซื้อในแต่พี่เลยตัดจีเลยบ่โน้โน้โน้ใช่ใช่เอาครับไปกุยชิเลยอ่ะMinecraft ซีเมียเอาโหเตะได้พ่อดูมีดูด่าก็แล้วแบบรู้เปล่าไหมมาซ้ายมือดูเลยจะรู้ซีเมียแล้วพี่เลยจะน้องเอาโหซีเนี่ยไอ้แกงเอาหรือจะน้องน้องจะขาดแทบอีตีมันว่าละจีนั่นไอ้เก็บพะโล่ชาเนี่ยจะน้องโอ้อาวุธจ๋าเนี่ยกว่าดิเพียตาพี่อ่ะเนี่ยจนเราไอ้ญามาไอ้ผู้หลุดได้ไอ้ผู้หลุดတော့มอนสเตอร์ไอ้ชื่อนี่รู้ซะไปแล้วจนเราไอ้มอนสเตอร์ยัวดาฟิลิชาตะกองซอมบี้ฟิลิชาตะกองยောက်ล่ะพี่อ่ะเนี่ยไอ้หลุดอปอมาอเนียมั้ยဆိုပြီးတော့အောက်มาပဲไอ้တယ်လေဘယ်လိုဂျင်းနိုင်ကမေးတေးဟုတ်လားကျွန်တော်ไอ้နေရနေရပလက်ဖောင်းပေါ်မှာဖြစ်နေတော့ကျွန်တော်နိုးလာတော့ဘာဖြစ်သွားလဲဒါကိုလို့ကြည့်လိုက်ပါတော့ရာရာရာမနမလို့တော့အေးအစ်တပစ်တတို့อีน้องก็จะติดว่ากูได้จ๋าไปว่าม้อไส้เหมือนกันเราแกมบ้ามาไอ้ไล่ไปแล้วเราโน้อ่ะเนี่ยจอกแท้ก็ตั้นจ๋าตาตอนนี้แบบจอกก็ยังไม่แน่หรอกมองเองเราตีออกมาตุ้ยอ่ะตะดงนี่แหละเราอ่ะโนๆๆๆอ่ะเมๆๆอ๋อปิดเลยอ่ะเมๆๆอ๋อๆพ่องนี่มายาแล้วเว้ยกูเนี่ยมาชื่อแต่ม้อเปียเราลาไปไต่ไข่นี่ก็เราอเมียนอ๋อกูตื้นตุ๊บไปแล้วหนีไล่ได้ปุ๋งอ๋อดีชื่อทานี่แหละมองไว้เนี่ยเว้ยมีไต่ตะกูเราทําไล่เราเว้ยใหญ่เลี้ยงไรน้องก็กูออกยอดต่อไปมั้ยจีนานไอ้เฉยนี่บลูชื่อแหละตีนานเนี่ยตัวจนไล่ไปจีเนี่ยตัวจี้อ่ะล่ะโหวาตาบัคเก็ตเนี่ยเอากูเส้นตัวให้ทีนะอ๋อไอ้จีนานไอ้ออกยอดไปเอ้ยโนเบบี้ซอมบี้โนคอมเมนต์ซอมบี้ไก่ท่าเอ้ยโนมลาดิเราจีนานไอ้มลาดิเราติโกเยอะลงเหรอไอ้ใหญ่ๆเนี่ยในจีนานไอ้อเมียนวินเราโหจนบล็อกอีเผ็ดไปเลยดิโหม้อยตะชาม้อดีกว่าวินเรามาซุโลกูจีนานไอ้อเมียนละไปไปไปပြီးတော့လည်းကျွန်တော်အောက်ကိုတူသွားတယ်ဒီတက်ကတော့ကျွန်တော်ဟိုအတဲ့တိုင်းမတူဘဲနဲ့ဘေးတိုက်လေးနဲ့ဖြည်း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 အဲ့လိုကျွန်တော်တို့တူသွားတယ်ဒီတက်ကတော့အောက်တဲ့ကြီးမတူတော့မဝင်အောက်ပြောကြတော့မှာနားမရှိနေတဲ့ကိုးတွေကိုကျွန်တော်အကုန်ကောင်းအောင်လိုက်ပြီးတော့တူလိုက်တယ်ကျွန်တော်မီးတိုင်းတွေလိုရမယ်ရပေါ့ကိုးတွေကိုအကုန်လုံးတူပြီးသွားတယ်ကျွန်တော်အောက်ကိုဆင်လာခဲ့လိုက်တယ်အောက်ကဟိုရေးရရှိနေရောကျွန်တော်ဖြည်းဖြည်းချင်းဆင်လာကျွန်တော်အောက်မှာလည်းကူအနေကြီးပဲကြံနေသေးရဲ့ဗျအဲ့အောက်ကဒီဟို landscape ကလာလိုက်တာဒီဘက်မှာလည်းအကုန်လုံးက barrier နဲ့ကာထားပဲဒီအောက်ခြေတွေအကုန်လုံးကာထားတာ barrier တွေอ่ะအဲ့လိုအောက်မှာမြေပြင်ရောက်ပြီအောက်မှာမြေပြင်ရောက်ပြီဆိုပြီးတော့ဆင်းလိုက်တာကျွန်တော်ဘယ်ကိုရောက်သွားလဲဆိုတော့ကိုလိုတီးလာကျွန်တော်တို့ straw hole တက်တဲ့ဘောကိုကျွန်တော်တို့ရောက်သွားတယ်အဲ straw hole ကြီးอ่ะအဲ့ဆောင်မတီးဘာလို့ဟိုစားအောက်ကမြေပြင်ရဲ့လူကြီးဖြစ်နေပါလေလို့ကြည့်နေအောင်ကျွန်တော် straw hole ပေါ်ရောက်ချင်ပါပဲပန်းဝင်းကျင်လင်းအောင်လို့မီးလိုက်နေလိုက်ပြီးထွက်လိုက်တယ်အဲ့ဒီအချိန်မှာကျွန်တော် wish ရဲ့အတိုင်းခိုက်တာကိုခံရတယ်တော့ဘယ်ကနေလိုက်မြင်တော့အဲ့ slow net ဒီအရင်ပြတာဒီကအော် essay တွေပြနေဒီကောင် strategy မိုင်းလိုက်လား slow net နဲ့ပြပြီးတော့ tuna မကဲနိုင်အောင်လုပ်ပြီးပြတာမှာအစိတ်တွေနဲ့ပြတာတော်လေးလို့ပြီးတော့ねကျွန်တော် strong hold ရဲ့ကိုဆင်လာခဲ့လိုက်တယ်အေးရောက်ပြီ strong hold ရမှောင်မဲနေရပဲမီးရဲ့ light တော့မှဖြစ်တော့မယ်တဲ့ strong hold တစ်ခုလုံးကြီးကမှောင်မဲနေရမလို့ကျွန်တော်မီးတုတ်ဒီလောလိုက်ပြီးတော့အဲ strong hold တစ်ခုလုံးကိုကျွန်တော်မီးရဲ့ light ပြီးထွန်လိုက်တယ် strong hold ကိုမီးရဲ့ light ထွန်နေတဲ့အချိန်မှာကျွန်တော်တခုပြောချင်ရှိပါရဲ့ကိုလိုဒီဗီဒီယိုကျန်နေတဲ့တဲ့ဆိုရင် like and subscribe လုပ်ခဲ့ပြီးသွားပါ subscribe လုပ်တာကအလကားပါပတ်စံလည်းမပေးရပါဘူးနောက်မှစိတ်ပြောင်းသွားရင်လည်းပြန်ပြီးတော့ပြင်လိုက်လို့ရပါတယ်ကျွန်တော်ရအကုန်လုံးကိုပေါင်းတယ်ကျွန်တော်ရဗီဒီယိုကြည့်ရတဲ့လူတွေထဲမှာလူအနည်းငယ်ရပဲ subscribe လုပ်တာမလို့အဲကိုလို subscribe မလုပ်ရတဲ့ subscribe လုပ်ပြီးသွားပါအောင်ပြီးတော့တစ်ခါလေးကျ YouTube ကအဲ့ဒါတက်ပြီးတော့အဲ subscribe လုပ်ပြီးသားတော့မလုပ်ရသေးဘူးဆိုပြီးတော့အဲ့လိုဖြစ်တဲ့တာကြောင့်မလို့တစ်ချက်ပြန်ပြီးတော့ကြည့်ပြီးပါအောင်ဗျကျွန်တော်တွေမှာရှိနေမြမီးတိုင်းတွေအကုန်လုံးနဲ့ strong hold အကုန်လုံးပတ်ပြီးတော့ light ထွန်လိုက်တာဟို strong hold တစ်ခုလုံးကလင်းထိန်သွားတယ်strong hold ကိုလေးနေသွားရင်ဟိုကျွန်တော် strong hold ကိုလုံးတာလင်းထိန်သွားပြီမဲ့ဟို amport ရဲ့နေရာကျွန်တော်လုံးဝမတွေ့ဘူးဒီ mojang များ amport တွေကိုများဖြောက်လိုက်တာလားမသိဘူးဟိုဒီမြေပုံကြီးကတကူးကူထူးထူးဆန်းဆန်းဖြစ်နေရဆိုတော့အဲ့ကောင်လူကြီးတိုင်းကြီးမတွေ့ဘူး amport တွေမတွေ့ဘူးဒီဘက်လည်းမတွေ့ဘူးအဲ့ဒီနေရာတစ်ခုလုံးတာလင်းထိန်သွားကျွန်တော်အချိန်ကြာကြီးထိပက်ရှာပြီးမှတော့ကျွန်တော် library တစ်ခုကိုကျွန်တော်တွေ့ရ
อันนี้ไลบรารีมวยดีเว้ยเนี่ยน้ามาเชียร์เชิดเดียวจ้ะเนาะจริงๆแล้วมันอยู่ไงอู้เอาไลบรารีอยู่เลยพี่อันนี้จ้ะเนาะไลบรารีเนี่ยโอ้เอาเวนายก็ไรเลยไอ้ไลบรารีจะกูลงเนี่ยนี่ถึงเนี่ยเว้ยดีซากี้ไรแค่เนี่ยมาเชียร์เชิดเดียวนี่มาจ้ะเนาะซาวดีเลตุยเอ้ยพี่เราอันเช่นนั้นปุ่นดีเลยตัวมันดีเอ้ยชาร์ปเนสตัวไลเอตีตัวไฟเอสเปตตัวต้นไม้มาเก้าเนี่ยหายดีเอ้ยรู้รู้ยอดีรู้สตรองมาเชียร์ซากี้ไรกันนี่มาเป็นรู้สาวเก้าเนี่ยยาวเลยก็ไม่มาเตะเชียร์เก็บไปพี่อันนี้แล้วพี่เจนเอาแอปเปิลเดียร์ดีซาร์ดี้ได้ชื่อเลยโอ้นี่ยังปีน่าลืมมาพี่เนี่ยจันโอด่ากันเอาหน่าบอกถ้าฉันนี่เดียมรู้รอเอ้าไอ้น่าไอ้ยังตลกไม่พี่จ้าไอ้ยังตลกไม่พี่จ้ารู้เปล่าเนี่ยจริงจริงนั่นไอ้กีลาวาเรียบเปล่าจ้าได้กันเอาหนูตูตีมาได้ละจันโอพาพาลุ่มย้ายพาลุ่มพี่เนี่ยมันจริงนั่นไอ้กีทีวีอยู่จริงเลยแต่ลุ่มจันนี่ยังโม่บ่าวลุ่มจริงนั่นโอ้เก็บบุหรี่เนี่ยมาวิธีมีเนี่ยพี่จ้าเนี่ยจันโอรีไอ้ดีไอ้แต่แอแต่อันนี้เอาตัวไปแต่จันโอรู้รายในรายนี้ตัวอยู่มาสุดหรอจันโอมาชี้แต่เขาชาลัยบีรอแต่การนั้นมาลาบาชาบีจันโอในตัวไปพูดบีรอในรายนี้โอ้จันโอยาวละใจเอ้ในรายนี้เอาไปเอ้ออมาเลยวัดดิมีลินในทุ่งอะไรบ้างไหมเมาไหมนะแล้วจันโอในรายนี้ยาวๆที่มาไปจันโอทุ่งเส้นน่ะตะกุดด้วยไอ้ปีกเลยอ๋อปะปะลุ่นเนี่ยที่ทำจีน่ะอ๋อปะอาลุโพซ่าบล่ะเจ้าอาลุโพซ่าซ่าบล่ะปะลุจีน่ะมันซ่าอินเพียงได้ไหมเนาะจันโอลาบีโนเซเดปิงลินิโอเปียโนเซไลบีโอจันโอยในรายได้ในขณะถอยบีโอไอโอในจูจ่ายเพราะรู้ว่าในรายได้บางป้าไม่ชีวิตในตัวเองจันโอตีร้อนในนาจำลูกจันโอไอโออามาอภิโลบีมาเปลี่ยนเสียงบีโอในรายได้จันโอเปลี่ยนเวลาจ่ายไอ้ไอ้คนรู้เสียงได้ไหมเวลาอะไรจ่ายโอเคต่อไปเพราะยี่ไอโออามาอภิเพียงในจูรอในรายได้มาอย่างนี้เราจับผมรู้รอแล้วเป็นในจันโอยในตาฟอร์สเชาวูด้วยตัวจ่ายเลยแล้วมาจีนนั่นไอ้คือโอ้ว่ากูแต่พูดลอยในตัวมีเหล่าไม่จันโอแล้วมาสาวเดาว่าตาเราอย่าละบอก no ปิกเลนี่ no ได้ความเที่ยวอีโลนี่ no ไม่โอ้ยเนร่าแรงขี้ใจอยู่แค่บีเดชมาเนาะเนร่าฟอร์ตเชียวจันโอยาวละใจโอ้ใช่ไหมว่าฟอร์ตจริงๆนั่นคือยาวว่ากูมีโชว์บีเดจันโอว่าตาสายอย่างเราพูดเราเด้ทำไมว่ากับเอาสิบีเดจันโอเอาทีบาสิบีไล่ใหญ่เด้การก้าวจันโอตูโอ้มีเหล่าบีตีมาเราจันโอใช้ถูกตีละพี่ตัวเนี่ยในร้านเนี่ยถ้าไหลจันโอรู้จูจูนี่เนี่ยพลีสเดียวจันโอรู้ว่าให้พี่แต่ใจจันโอรู้อากูมาไล่ยองชีเรียตุรุรีอะว่าให้พี่น้องจูจูนี่ได้โอ้ชีอ๋อชีไม่ยอมยังมีเหล่าโอ้ในร้านฟอร์ทเรอวานน้ำมาชีเรียพลีสเดียตาไม่เนี่ยจันโอเช่าไล่ชาไล่เช่าไล่ชาไล่เนี่ยจันโออีชาบีรอโอ้ในร้านเดียวจันโอรู้ในร้านฟอร์ทเรนอตในร้านฟอร์ทเรชิวจันโอรู้ทราบอยู่ตลอดใจพลีสเดียตัวโตรอีกูมีอะไรพัลลุเล่ร้องจีเย้พลีสโตรอีกูย่าไรโอ้ปิกแมนนี่ก็ไม่ใช่เนี่ยเราจูจูนี่อะ please ดีมาหูมันก็มาจูดีว่าในดาวฟอร์ทแวร์ป้อนว่าติดเลยอะนี่ please จีดีถอดว่ามันก็มาจูดีถอดอะไรอันนั้นจันโอมันก็มาจูดีเนี่ยชาจ่าเลยจันโอมีเหล่านี้อ่ะชีเล่ไม่ชีรอซาเวชซาบีอ่ะชาวไลติงไลโลนี่ไงมันก็มาจูดีโอชินไลบีอ่ะจันโออีในดาวฟอร์ทแวร์ด้วยไม้ที่โอเวลาไรจ่ายที่เราที่เราติดเลยไม่ใช่หรอมันก็มาช่วยเลยชินเลยเดียวกูรู้มีแบบไม่ได้พี่ว่าในรับฟอร์ตเดียวกูรู้เป็นนักตีวูจ่าเลยเอ้ยสาบีตีสาบีตัวมาพี่ทำไหมโอ้ยในรับฟอร์ตเดียวตอนนี้อันนี้มาเชสชีเดียไปกูจันโอรู้กันก็ไปเอาตีตายไอ้ที่น้ำมาชินี่ไอ้กาวนี้จันโอรู้เชนไลบีรอเชสเดียวพี่นี่เลยนะไดมอนด์ตงกูเนี่ยกูรีเนี่ยจันโอใหญ่พี่ว่าโอ้สเกลิเดนนี่ก็ว่าบ้าพูดถึงสเกลิเดนนี่จันโอลาบีไต่ใครรู้จันโอตัวพี่มีโดนอะไรเด้พี่ตัวเนี่ยจันโอในรับไหวละในรับไหวจันโออยู่พี่ว่าในรับฟอร์ทเรกันนี่มาจันโอรู้ถอยหลังกันใจรู้ดีเลยแต่แค่เรื่องนั้นเลยพลิสปอนะในรับฟอร์ทเรเปลี่ยนไม่มาเยาว์นี่อะไอ้ที่แบบว่าPlace Bond อะไรอย่างเงี้ยไหม Plase Bond นามาชินี่ Plase แต่ก่อนจันโอตัดไหลพี่รอที่เนต้าฟอร์ทเรกันนี่มาจันโอรีตัวช้านี่เอาสัตว์ป่าใจบัลลูสเอาจันโอ Plase รอเลยลงเล่าชินี่สุดหรอกูรู้เอ็มจีบอกดีสู้เส้นนี้ใหญ่ๆแต่แกเงี้ยบีได้ไหมโอ้เงี้ยมาอย่างนี้สูบไปไหมบอกกูรู้เนี่ยได้ไหมมาชี้เนี่ยได้ไหมมาดีโอ้เป็นนี่ยาวตัวจ้าตรงนี้จนเราดีสู้เส้นนี้ใหญ่อยู่ตัวจ้าโอ้นี่เล็กตัวละจังพี่อันนี้จนเราอีตัวนี้เนี่ยนี่มาปิกลินแน่นอนชิวจนเรายาวละใจเอ้ยมันจีจนเราบาลุเลยสิวะสปีเบรดโนจับดิอีสามัสโนนี่ติวิกูนะไปโนต้องว่าไปจังหน่อยอีตัวนี้ลูกอีใหญ่เอามาดิกูรู้ว่าสิงเอฟเรียวโมเมนต์ซาวายมาสอนนี่เราตัวพี่อ๋อโอ้สปีดเรียไรด้าตัวนี้ลูกพี่มึงจ้าตาพี่อันนี้จะนอนเชสกูพูนไรด้าโอ้เอาก้าปิกลินเนี่ยจะนอนพี่ด้าปิกลินนี่รู้ด้านเนี่ยลาวาเร่ตุรุ่มใหญ่จังจะนอนลาวาเร่จังวะ
ตรู้จิ้วเตียมลูลูเว้ยเอ้ยน้องๆเนี่ยที่เขาเนี่ยย้ายไปโนဒီပီကလင်းနဲ့တော့မှရှိတဲ့ပီကလင်းမျိုးကျွန်တော်အကောင်လုံးနှီးပါးကိုလိုက်ပြီးတော့တက်လိုက်တယ်။ဂျင်နန်နိုင်ကြီးရဲ့တကောင်ထွေးလုံးမှာဆိုတော့ဟိုတကောင်လောက်ကိုပဲချန်လိုက်ပြီးတော့ကျွန်တော်တို့ဂျန်တဲ့ကောင်တွေကိုအဲတက်ပြလိုက်ကြတယ်ပေါ့။ပြီးတော့လည်းကျွန်တော်ဂျင်နန်နိုင်ကြီးထွေးလုံးနေတဲ့အချိန်ကျွန်တော်ဘာလုပ်လဲသိလား။အေးကိုကိုလိုဂျင်နန်နိုင်ကြီးတော့ပါတီကလေးတွေ့လားမိုက်တယ်မလား။အဲ့မှာဒီကိုလိုဝီပြီးမသုံးဘူးတာရေသုံးပြီးပြောနေရှာတာ။အော်ပြီးရတယ်ဂျင်နန်နိုင်ကြီးကဒီပီကလင်းနဲ့တော့လေထွက်မယ်ဆိုပြီးတော့အန်နာဘရိတ်ဖြစ်တယ်။ดูลาลาวาเนี่ยปลุกจ๋าตัวเองกางก้องตัวมาแอนเชนเนโกแรนแอปเปล่ะไอ้น่ะชื่อเนี่ยตัวกางก้องพี่รอเต็มไปตัวอ๋ออแมๆๆๆแมๆๆอาร์ตกราฟิกเนี่ยเอ๊ะๆตัวนี้เหรอบ่แอนเชนเนโกแรนเว้ยชื่อตัวเราอ่ะชื่อตาเจ้าไม่รู้อปอไม่มีอะไรจ๋าหมดจินดาไนกิโอยังตั๋วไข่นะเอจินดาไนกิอ่ะแอนนาเบรทแทบพี่รอผิดเด้ตัวยောက်หมดตัวลาวาเนี่ยแทบพี่รอปลุกจ๋าตัวเองพี่รอตัวนอกแต่กาแทบพี่รอผิดเด้နောက်တကလည်းသူထက်ပြီးရောက်မှတော့လာပါလေကိုပြုတ်ပြီးကြတာအဲ့ဒါလေကျွန်တော်လည်းမဖြေသေးပါဘူးဆိုပြီးတော့ကိုပါကိုပဲအပေါ်ဘလော့ဆိတ်ပြီးတော့တက်သွားတယ်အဲ့ဒါကြောင့်လို့ပြောတာ NRA ပြင်နေမဲ့သားဒီလိုဘလော့လေးဆိတ်ပြီးတော့သွားလိုက်တာမနော်နော်တော့ဒီဘိုင်းမှာကျွန်တော်တို့ဗီဒီယိုအဲရာပါညာဖြစ်သွားတာဆိုတော့ကြောင့်ဘူးလေအဲပြီးရတယ်ကျွန်တော်ဝက်သားတွေချက်ဖို့အတွက်အဲဝက်တွေကို Fire Espresso နဲ့ကျွန်တော်လိုက်ပြီးရိုက်တယ်ပြရနေကျွန်တော်တို့အဲအမ်ပေါ်တဲ့အကုန်လုံးဖြည့်လိုက်တယ်ဖြည့်ပြီးကျွန်တော်တို့အစင်းသေးမဖြည့်သေးဘူးဆိုတော့တည်မလားအပေါ်မှာလည်းမန်ရှင်းတစ်ခုလုံးရိတ်လောက်ရပါဆိုတော့ကျွန်တော်တူတန်ပါညာရလို့ရညာဆိုပြီးတော့ကျွန်တော်အပေါ်ပြန်ပြီးတော့တက်သွားကြတယ်အေးကြည့်ရအောင်အေးကိတိပဲအဲ့ဒီ last skip အကြီးရနေမှာကျွန်တော်တို့အပေါ်တက်လိုက်တဲ့အချိန်မှာကျွန်တော်အိယာကနေပြုတ်ချတဲ့ကူတဲကိုစပြောရောက်လာပြီကျွန်တော်တို့ဟိုနေရာနဲ့အရင်မဝေးတော့ပေါ့ပြရနေနောက်ဆုံးမှတော့ကျွန်တော်တို့ရဲ့အဲလိုင်ကောင်းပေါက်လေးတွေကိုရောက်သွားတယ်ကျွန်တော်အဲ့ဟိုကိုပေါက်တဲ့ရောက်တော့ကြည့်ရတယ်ကျွန်တော်ရဲ့ chest တွေကို creeper ပေါက်သွားတယ်တင်တယ်အဲ့အညာမှာတော့ကျွန်တော်တို့အိတ်လိုက်ကြတယ်အဲ့ရိုင်းနောက်ဆုံးတော့တို့နေရာရောက်လာခဲ့အေးရောမြောက်မြိုင်းနေဖြစ်တာဘလို့ရဲမကြုံကျွန်တော်အိတ်နေချင်းမြိုင်းနေလောက်ကြိုင်ခဲ့ရတာမင်းနဲ့ရောက်လာတော့ကျွန်တော်အောက်ထည့်ကိုတန်းချသွားတယ်လေကအစွမ်းနာမှာအိတ်နေဆိုတော့ပြီးတော့လည်းကျွန်တော်တို့ villager တွေကိုနှုတ်ဆက်ပြီးတော့ကျွန်တော် mansion တွေကိုစပြီးဝင်လာခဲ့တယ် okay ကိုလို့သွားမယ်တူတန်နေတောက်ယူကြမယ်ကိုလို့ပြောရမယ်တကယ်လည်းပြောရရင်လေဒီ machine เนี่ยကိုကျွန်တော်ကောင်းကောင်းငယ်တစ်ခါမှအဲ့လောက်မဝင်ဘူးရဲ့ No no sorry မီးမီးလောက်လား Straw မှာလို့မျိုးကျွန်တော်မှရှိတယ်မီးတော့လေးနဲ့လိုက်ပြီးတော့မီးထုံမီးတယ်ပြီးတော့အခန်းတစ်ခန်းမှာလေကျွန်တော်ထူးစန်းနဲ့ဟာတွေဘာဘယ်လိုပြောမလဲသူရုပ်ထုကိုသူတို့စောက်ထားတယ်ကြည့်ရတာအေးရောဘာဘာကြီးလဲဒီကောင်ဒီကောင်ကြီးကစောက်ထားတာအော်လက်ကလေးထောင်းထားလားဟာအော်ဇွန်ကိုင်ထားပဲနေပါပါဘလို့ကောင်းမှတစ်ရေးပြီးအဲ့ဒီအဝိုင်းရောင်နဲ့အဖြူအောင်အဲ့ဒါဘာလောက်ထားလဲဆိုတာလက်လာဒါမှမဟုတ်ဟိုတကူးခုတူးတကူးခုကိုခိုင်းတာလားနောက်ပြန်လည်းကျွန်တော်အထဲမှာခေါင်းထဲမှာဘာရှိရလဲသိချင်တယ်ကျွန်တော်ဖွင့်ကြည့်ရဲခေါင်းထဲမှာဘာမှရှိရနေကျွန်တော်ခေါင်းတစ်ခုလုံးမီးရှို့ခဲ့လိုက်တယ်ရမင်းခေါင်းထဲလည်းဘာမှရှိရမို့ရမီးရှို့ခဲ့ပြီးတော့လည်းကျွန်တော်တို့တခြားခန့်ကိုဆက်ပြီးတော့တက်ကြတယ်ဒီခေါင်းထဲကဟို Emerald တွေပဲကြာရဲတခြားတူတန်တွေပါတယ်မကြောက်အဲ့ဒါလည်းကျွန်တော်အခန်းတွေတော့ကြည့်နေတဲ့အချိန်မှာကျွန်တော် chest တွေအပြည့်ရှိနေတဲ့အခန်းတွေတွေ့ရတယ်။ပြီးတော့ကျွန်တော်မီးရှို့ခဲ့တဲ့အခန်းမှာလေအဲသူတို့ရဲ့ကောင်းထဲမှာ lapel block ရှိနေတာကြည့်ရတာဒီကောင်းနေရဲ့အုံနောက်က lapel block လောက်ပဲရှိရတယ်လေ။အဲကိုလိုတဲ့စကားသေးရည်ကိုမင်းရဲ့အုံနောက်က lapel block လောက်ပဲရှိရတယ်လို့ပါလို့အဲပြောလို့ရတယ်။ပြီးရနေကျွန်တော်လေကားကြီးအများကြီးရှိရနေရနေတွားရင်းနဲ့နောက်ဆုံးမှ chest တစ်ခုတွေ့ရ။အဲ့လိုအဲအဲကန်းကိုသွားဖို့ဘီနားလေးကနေဖောက်ပြီးသွားလို့ရတာကျွန်တော်ကလည်းဘာလို့လဲမသိဘူးအဝေးရနေသွားတည်ရတာကျွန်တော်လည်းလာဘတ်ဘလော့လောက်ပဲရှိရတဲ့တင်နောက်ပြီးရနေကျွန်တော်တို့အပေါ်တက်ကိုတက်သွားခဲ့ကြတယ်โอ้ยปะไซงอ่ะอาจารย์ปะไซงเนี่ยพวกเราอปอด้านมาปัดตัวนี้เนี่ยอะคันๆอ่ะนี่มามีจ้องหลูหาอีดิถั่วไล่เฮ้ยโนๆๆเดี๋ยวโอ้อีโฟคายตินะเดี๋ยวอ่ะดีแล้วมาอีโฟคายชื่ออ่ะปะไซงเนี่ยแล้วก็ถั่วไล่เอ๊ะเดี๋ยวนี้จะงาบ่าวหลออีเจไรเกไปซะแล้วตาเมื่อถั่วลาได้โหเปเลเจอร์เนี่ยโหจนโหบ่าไม่รู้จีนันไนเกไปตั่วหลอเนี่ยแล้วจนเอาตัวก้าวได้หลูไปเปียวมะล่ะพี่อ่ะเนี่ยจนโหเอเทโหไล่ไปวินจีเหวินจีတော့เอ็มโตแทนตะคู่ตุ่ยကျွန်တော်ဟို evo ကတောင်းတက်ဆံမလို့တူတန်တစ်ခုကကျွန်တော်တက်အလကရိုင်းဂျင်းနိုင်ကြီးလည်း evo ကတကောင်တက်လိုက်ပြီးတော့သူလည်းတူတန်တစ်ခုရိုင်းအဲဒီဘောလေးလဲလဲလာရောဒီဘီဘီကနေလာခေါ်တာအဲကျွန်တော်တို့ပေါင်ပေါင်မင်းတိတော်လေးလို့ပြီးတော့မှကျွန်တော်ကျွန်တော်လည်း6ပြေလောကန်လို့မျိုးဂျင်းနိုင်ကြီးလည်းနောက်ကနေ6ပြေလောကန်ရတယ်တော်လေးလို့ကျွန်တော်တို့နေရာလောအဲ့မှာတည်နေသွားတာအေးဒါတားရပါလေဒါကချက်စီအေးလဲလာချက်ထက်ကြည့်ရတာဒီမန်ရှင်းရှင်းမှာကျွန်တော်တက်ခက်လိုက်တဲ့ချက်တဲ့သူတို့ရဲ့ဂိုင်းချုပ်ကြီးပဲအဲ့နဲ့ကျွန်တော်ချက်ကိုဟိုမီးချုပ်ခဲ့လိုက်တယ်ချစ်ခန့် on fire ကိုဒီကိုလိုဒီပြလိုက်ရတယ်ဂျင်းတိုင်းကြီးပဲဝိုင်းလုံးနေကြ
มีลีเตซ่าเนี่ยแต่เองลงพยาจาเลยสวยสกายอ่ะเนี่ยว่าไอ้สกายชิโอชิลามเนี่ยจะน้องชูไล่เดมีเจ้าแม่จีตะคุโลว่าพยาจาลุนีบาเพียนี่พี่เนี่ยตุรุอีมาโหตุรุอีชื่อเนี่ยเดี๋ยวจะน้องไล่ตัดไปแล้วไอ้มากระบ้าไอ้หมีบงเนี่ยตุ่ยพี่รอจะน้องไอ้ดีอันเนี่ยชินิมาน้องสวยแล้วดีอันเนี่ยคงซินไล่ผู้จะน้องสวยไล่ใจไอ้ดีอมีเป็นรูปรูปเสมออันนั้นไปพี่ไปเสียละมันจะเองเรามีช่องละมั้ยจริงนะเนี่ยเอามายีชาไปแล้วจนว่าชาเฉยพี่แล้วอันนั้นไปปิดไล่เลยแล้วก็นี่อันนั้นไปตะคู่ก็ละกงไว้พี่อย่างนี้ไอ้ญามาเราတို့นี่โหเองโหเปลี่ยนไล่เลยเราเองเปลี่ยนยောက်တော့มะแน่ตาโมลิงกันนี่เพียงนี่เราတို့ဒီကောင်เนี่ยတောက်ချက်ဘုံလုံးနေไอ้ไอ้ญาเราတို့ไอ้ไล่ပြီးတော့มะแน่ยောက်တဲ့အချိန်မှာเราတို့အင်းရှိမှာနေတာပေါ်တယ်ဆောက်လိုက်တယ်ไอ้နေတာပေါ်တယ်ကနေတစ်စင်เราတို့အပ်ပေါ်တယ်ရှိတောင်းလို့ပေါ့မီးမရှိလို့ဂျင်နန်ခီကိုမီးနဲ့ရိုက်ပြီးတော့နေတာပေါ်တယ်ရှိတွားရက်ခိုင်းတယ်အဲ့မကြီးတက်ကိုကြီးยูนี่ล่ะด้วยจริงๆเออบาลุเนี่ยถ้าว่าได้ป่วยมั้ยเนาะมีและมีนี่นะเออมูจะมาไอ้ลุโลโลไม่เอาซะจนเราไม่ติดปลีเอามีชุบนี่เนต้าบอร์เดชื่อย่ายเองเนต้าบอร์เดป่วยเนี่ยทีเนี่ยพี่เนี่ยไอ้มามีเนี่ยแหวะตรุเนี่ยบาลุนี่แหละดิคอมมาบาลุนี่แหละกูรู้จะใช่อีกพี่ก็เราเองเนี่ยฟลีเอ็นซียัดต่อไปแล้วเนต้าเนี่ยโอ้สับเปลวนไปไล่จ้ะเราเองเนต้าเนี่ยยောက်ไปแล้วเปลี่ยนวินไล่ไปมั้ยเราเองไม่วินเนี่ยเปลี่ยนออกตัวแล้วสรุปพี่ก็เราเองดีเนต้าบอร์เดตะคู่โอ้เผ็ดมายามาสรุปเราอิงต้องวินไล่ได้จีนานเนี่ยน้องมาวินลาไปแล้ว TND เนี่ยผอกขึ้นไปป่ะเราเอง TND เนี่ยผอกขึ้นไปแล้วเนต้าบอร์เดก็เปลี่ยนวินไล่ได้บาผิดตัวเลยล่ะกูรู้จะไล่ป่ะเนาะยายๆวินไล่เนาะเนี่ยเราจะรู้เนี่ยเอาลงมาวินไล่တော့ဘယ်သူမှမရှိတော့လုံးထင်းမဖြစ်သွားတင်တယ်ကျွန်တော်တို့ဝင်လိုက်မှာ TND ကဟိုစပေါက်သွားတယ်ဘာလို့ပြအဲ့လိုများတွေးမိကြပါလဲပြီးတာနဲ့နောက်ဆုံးမှာတော့ကျွန်တော်တို့ရဲ့ထုံးစံအတိုင်းကူပေါက်ထဲရနေမှာတစ်ဆင့် strong ဝရှိကျွန်တော်တို့ပြန်သွားကြတယ်အဲအဲ့မှာကျွန်တော်အကွက်လေးပါလေးပြပေါ့ညာလေးနဲ့အောက်ပြုံးကြအောင် def for damage မရှိအောင်နောက်ဆုံးမှာတော့ကျွန်တော်တူးနေနေနဲ့strong ဝရှိရလာကြတယ်ဟုတ်လို့ strong တခါလေးရှာရင်လေဘလူများအမှတ်သားလို့ကြတော့ကျွန်တော်တို့ strong တခါရှာရှာပြီးသွားရင်ပြန်ပြန်ရှာရတာအကြ ాయి ကြီးပဲနောက်ဆုံးမှာတော့ကျွန်တော်တို့ဟို the end body ရှိရောက်သွားကြတယ်အရာကြီးမလို့လေးပြစီချာအရာကြီးခုံမယ်ပြမယ်တော့မယ် okay ခုံတော့ပြီကျွန်တော်တို့ the end နဲ့ဟိုရောက်သွားပြီမယ်ကျွန်တော်ရဲ့ရှိတားကြီးနဲ့အကောင်လုံးကလုံးဝမှောင်မဲနေတော့ကျွန်တော်စာပါလေးကနေခဏထွက်လိုက်ပြီးတော့ရှိတားတော့ဖြုတ်လိုက်တယ်တက်ဖြုတ်ပြီးတော့ကျွန်တော်ရိုးရိုးနော်မဲဟာနဲ့အဲ့တော့ကျွန်တော်တော်ပြီးတက်ကြပြီပေါ့ WeCraft ရဲ့ video ကြည့်ရင်ဘာတွေရလဲဆိုတော့အမနီးသေးသေးရတယ်မှာအဲ့တော့ကျွန်တော်ကတက်တယ်နေကျွန်တော်ပြမယ်မဆိုးဆိုးဆန်းတွေကိုလမ်းခင်းလိုက်ပြီးတော့ခုမှဆိုးဆန်းဖက်နှက်အဲဆိုးဆန်းဖက်နှက်ဝဲတာပြီးအဲ့တော့ကျွန်တော်လာပြီဆိုရင် Quick Knee Wing နဲ့အဲဆိုးဆန်း Block တွေပေါ့ပတ်ပြီးအဲပြေးပြီးသူ့ရှိသွားပြီးချအဲအဲ့လိုအကွက်တစ်တွေ WeCraft ကတင်ပေးတာဆိုးအဲ့တိလာဆိုပြီးလို့ပြီးလို့ပြန်လာရ Okay အခုလို့ Swiper ဒီမှာအဲအဲ့လိုနီးသေးသေးနဲ့အဲ့တော့ကျွန်တော်တော်ပြီးတော့တက်ကြည့်လိုက်အဲ drain ရေကျွန်တော်ရဲ့ video ကြည့်နေရဆိုရင်ဒီလိုမျိုးမဟန်နေမှာလို့ပါလို့အေးအဲ့တော့ကိုနေနေအထက်ဝင်ပြီးချလိုက်တော့မယ်ရိုက်ရိုက်ကောင်းပဲကောင်းပြအောင်လားရိုက်ရိုက်ကောင်းနောက်တစ်ချက်နှစ်ချက်သုံးချက်လေးချက်ငါးချက်ငါးချက် VB crate ရဲ့ setter net လိုမျိုးရိုက်ချက်တွေကိုမခံနိုင်လို့ငါကပြန်ပြီးတော့ထွက်သွားတယ်ငါကပြန်ထွက်သွားတဲ့အချိန်ကျွန်တော်ကိုမလိုက်အောင်လို့အဲစူးစမ်းတဲ့ဘောကိုပတ်ပြီးတော့ပြေးတယ်ပြီးရင်တူမလာခင်ကျွန်တော်ပြန်လာပြီးတော့အဲထိကနေမှာစီးကြိုပြီးကောင်းကိုခောက်တယ်ကောင်းခေါ်ရဲ့ကောင်းပြောတော့ငါကဒုတိယအကြိမ်ရောက်လာတော့ကျွန်တော်ဒုတိယအကြိမ်စနိုဘောလ်နေပြတာဂျင်းတိုင်းကြီးကငါတဲ့ဘူးကျန်းနေရာအခုကဗီဒီယိုတွေကိုပြန်ကြည့်မြင်ဂျင်းတိုင်းကြီးကစနိုဘောလ်နေပါချတာ perfect duo ဆိုတာဒါပဲကျွန်တော်တို့ငါးကိုတက်လို့ပြီးကန်နီးလေးပါပဲငါကအများနဲ့ပြန်ပြီးတော့ထွက်သွားတယ်အားတိတစ်ချက်လေးပဲကျွန်တော်တို့တစ်ချက်လေးပဲကျန်နေရင်ငါကကျွန်တော်တို့ရဲ့တန်ကိုမခံနိုင်ပါဘူးကျွန်တော်တို့ငါးကပြန်ရောက်လာပြီဆိုတာနဲ့သူ့ရဲ့ခေါင်းကိုဟိုရှယ်ရိုက်ကြတယ်ဗောဗျာငါကမှသူ့မဘဲမှပြေးစရာမရှိတော့လို့ဟိုပတ်ပြေးလိုက်ဒီပတ်ပြေးလိုက်နဲ့နောက်ဆုံးမှာတော့ကျွန်တော်တို့ညီငါးကောင်ကိုရိုင်းနေနေနောက်ဆုံးအနာဂျောကိုကျွန်တော်တို့တက်လိုက်နိုင်သွားတယ် yes ဒါပဲတီးသွားပြီဒါပဲ HP ဘဲမှာဒါပဲ HP yes ဘယ်အများကြီးအနာဂျောကိုတက်ပြီလို့အနာဂျောကိုရဲ့ဥကိုယူဖို့လုပ်တဲ့အချိန်အဲ့မှကျွန်တော်ဟို fight ထဲကိုတွန်းချလိုက်တယ်အဲ့ဒါနဲ့ကျွန်တော် loading screen ကိုရောက်သွားတယ်အနာဟို dragon add တော့မယူလိုက်ရအောင်အဲ့လိုနဲ့လားဒီအများကြီးကြားသားပြီးကျွန်တော်တို့ဂီယာတွေအပြည့်အစုံဖြစ်သွားတော့မှကျွန်တော်တို့ဒီလေးတောင်းနေနဲ့ကာထားတဲ့နေရာနေမှာကျွန်တော်တို့မထွက်သွားနိုင်ကြပါဘူးကျွန်တော်တို့ရဲ့ Enderbrain နဲ့လည်းပြည့်ပြီးဆန်းကြတယ်ပြီးကြတော့လှေနဲ့ရောဟိုနီးမျိုးစုံပေါ့ကျွန်တော်တို့လှေနဲ့ပါ Enderbrain နဲ့ပါပြည့်ပြီးဆန်းကြတယ်ကျွန်တော်တို့ဒီ Barrow နဲ့ပိတ်ထားတဲ့လေးတောင်းတခွန်းကနေမှဘလို့မှမထွက်သွားနိုင်ခဲ့ပါဘူးဒါမဲ့တကယ်မှာတော့ဟိုလျှောက်လုံးဒီလျှောက်လုံးနေရတာနေမှကိုတို့ဘာဖြစ်သွားလဲလားကြည့်လိုက်ပါတော့တော့ထရက်တော့ချမိကြပြီဒီနေပေါ့ထရက်တော့နဲ့ဒီအနာပဲဖြစ်အေးနေညက်တော့ No.
รอบที่ยอดไปกูชอบที่ชอบโลนี่อันนี้มาจันโอรุไปรอบที่ยอดไปใหญ่อันนี้จันโอรุเย่ตายาเรนี่เยลีนีลิโอจีเน่เนี่ยจันโอรุเย่คอนโซลไลท์จะได้บอกอย่าง